ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີ FC ທຸກທ່ານເນາະຄ່ະ. ກັບມາພົບມາພໍ້ກັບເຈຕາພາລວຍຄືເກົ່າຄ່ະ ມື້ນີ້ໃນທາງຊ່ອງ YouTube ເນາະ. ເຈຕາກໍຈະວາງແນວທາງຂອງລາວພັດທະນາຄ່ະ. ລາວພັດທະນາໃນຄລິບນີ້ມີສາມຊຽນດັງຄ່ະ. ແນວທາງພໍ່ເກັ່ງ, ເລກລັອກໂຟກັສ, ເລກລັບວົງໃນຄ່ະ. ສາມຊຽນດັງຄ່ະພີ່ນ້ອງ. ຖ້າຊອບຂອງຜູ້ໃດ ເຈຕາບອກຊື່ໄປແລ້ວ. ແນວທາງຂອງຊຽນ ສາມຊຽນ ຖ້າຈະຕາມຂອງໃຜກະລໍຕິດຕາມ ຮັບຊົມຮັບຟັງໄປນຳກັນ. ຖ້າຊອບກະຈັດແຄປໜ້າຈໍເນາະຄ່ະ, ບໍ່ຊອບກະຜ່ານໄປເນາະ. ສາມຊຽນດັງໃນຄລິບນີ້ ຊອບທາງດຽວກັນ ແນວທາງດຽວກັນກະໄປຕໍ່ຄ່ະ. ແນວທາງພໍ່ເກັ່ງຄ່ະ ເຫັນຢູ່ນີ້ ແນວທາງພໍ່ເກັ່ງ ວັນທີ 26 ທີ່ຜ່ານມາ ວັນທີ 26 ທີ່ຜ່ານມາເນາະຄ່ະ 052 ສາມຕົວບົນ 00 ລ່າງ ຂອງເພິ່ນເຂົ້າໄປເນາະຄ່ະ. ວິ່ງຮູດເຂົ້າໄປຕົວໜຶ່ງ 2 ຕົວເນັ້ນຕົວເຈາະ ລາວພັດທະນາອອກ 52 ຂອງເພິ່ນອອກ 25 ເປັນໂຕກັບເນາະຄ່ະ ເປັນຕົວກັບຂອງແນວທາງພໍ່ເກັ່ງ ອອກ 52 ແຕ່ເປັນຕົວເນັ້ນຕົວເຈາະທີ່ເປັນຕົວວົງກົມເນາະຄ່ະ. ເພິ່ນເນັ້ນໃຫ້ມາເຂົ້າໄປຢູ່. ມາເບິ່ງປະຫວັດອີກຈັກງວດຄ່ະ ເຈຕາໃຫ້ເບິ່ງສອງງວດຄ່ະ ປະຫວັດຂອງແນວທາງພໍ່ເກັ່ງ ສອງງວດຕິດຄ່ະ. ແນວທາງພໍ່ເກັ່ງສອງງວດຕິດເດີ FC ແນວທາງພໍ່ເກັ່ງເພິ່ນເຂົ້າແລ້ວສອງງວດຕິດຄ່ະ ວັນທີ 24 ກັບວັນທີ 26 ເນາະ ສອງງວດຕິດ ລາວພັດທະນາ ມາໄປຕໍ່ໄປໃໝ່. ໃຜຍັງບໍ່ທັນຕາມເນາະພີ່ນ້ອງ ມີໃຜໄດ້ບໍ່? ຄັນຍັງບໍ່ທັນຕາມ ມາຕາມໃໝ່ຄ່ະ ແຄປໜ້າຈໍໄວ້ພິຈາລະນາໃໝ່. ເອົາໄປພິຈາລະນາໃໝ່ ແຄປໜ້າຈໍຂອງແນວທາງພໍ່ເກັ່ງ ຖ້າຊອບເນາະພີ່ນ້ອງ ຊອບກໍຈັດ ຂັດກໍຜ່ານຄ່ະ. ແນວທາງພໍ່ເກັ່ງຄ່ະ ລາວພັດທະນາວິ່ງຮູດເພິ່ນໃຫ້ມາ 7 ກັບ 1 ຄ່ະ 7 ກັບ 1 ສອງຕົວສີ່ຫາງ 78 79 14 1 15 14 ເບິ້ນຄ່ະ 77 11. ສາມຕົວຄ່ະ ສາມຕົວ 715 178 114 ວິ່ງຮູດ 7 1 7 ກັບ 1 ເດັ່ນເທົ່າກັນ ເພິ່ນເນັ້ນໃຫ້ທໍ່ກັນຄ່ະ. ເນັ້ນສອງຫາງສອງໂຕຄ່ະ 78 ກັບ 14 ສາມຕົວເນັ້ນຫາງດຽວ 178. ເອົາ ແຄປໜ້າຈໍ ໃຜຈະໄປຕໍ່ກັບແນວທາງພໍ່ເກັ່ງເນາະຄ່ະ ຂອງເພິ່ນເຂົ້າໄປສອງງວດຕິດເນາະ ສອງງວດຕິດ. ໃຜຈະພິຈາລະນາງວດທີສາມ ເປັນວັນຈັນທີ 29 ກໍແຄປໜ້າຈໍໄວ້ຄ່ະ ໄປລຸ້ນກັນໃໝ່ ງວດທີສາມ. ໃຜຈະຕໍ່ກັບເພິ່ນກໍແຄປໜ້າຈໍຄ່ະ. ກາບຂອບບຸນຂອບຄຸນແນວທາງພໍ່ເກັ່ງຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ ກາບຂອບພະຄຸນເປັນຢ່າງສູງຄ່ະ. ເອົາ ແຄປໜ້າຈໍຄ່ະ ແລ້ວຈະໄດ້ໄປຕໍ່ເປັນຂອງໃຜ ແຄປໜ້າຈໍໄວ້ໄປຕໍ່. ຕໍ່ຄ່ະ ເລກລັບວົງໃນຄ່ະ ເປັນເລກລັບວົງໃນ ເລກລັບວົງໃນ ວັນທີ 26 ທີ່ຜ່ານມາເນາະຄ່ະ 052 ສາມຕົວບົນ 00 ລ່າງ ເລກວິ່ງ ວິ່ງຮູດສອງຕົວ ເບິ້ນສາມຕົວ ຮູດໄປເນາະຄ່ະພີ່ນ້ອງ ໄມ່ເຂົ້າໄມ່ເດີນໄມ່ມາ. ຂໍໂທດຂໍອະໄພ FC ແທນລັບວົງໃນຄ່ະ ທີ່ແນວທາງເພິ່ນບໍ່ເຂົ້າເນາະ 24 ເພິ່ນເຂົ້າໄປຢູ່ຄ່ະພີ່ນ້ອງ ເຂົ້າໄປ 84 ອອກລ່າງເນາະ 26 ເພິ່ນຫຼຸດໄປສອງງວດຄ່ະ ເຈຕາໃຫ້ເບິ່ງສອງງວດ. ນີ້ຈະເປັນງວດໃໝ່ເພິ່ນ ວັນທີ 29 ຄ່ະ ເປັນວັນຈັນ ວັນທີ 29. ເລກລັບວົງໃນຄ່ະ. ໄປກໍກາບຂໍໂທດຂໍອະໄພ FC ແທນເພິ່ນ. ເຈ້ຕາເປັນກຳລັງໃຈໃຫ້ຄືເກົ່າຄ່ະ ເປັນກຳລັງໃຈໃຫ້ເໝືອນເດີມ. ເລກທຸກຕົວເອົາມາວາງເພື່ອເປັນແນວທາງເນາະຄ່ະ. ເລກທຸກຕົວເອົາມາວາງເພື່ອເປັນແນວທາງ, ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງ. ເປັນພຽງແນວທາງຄ່ະ. ມີເຂົ້າມີຫຼຸດ, ຫຼຸດໄປກໍກາບຂໍໂທດຂໍອະໄພ FC ເນາະຄ່ະ. ເອົາມາໄປຕໍ່ຄ່ະ ໄປຕໍ່ ວັນທີ 29 ເລກລັບວົງໃນ ໄປຕໍ່ກັບເພິ່ນ. ເລກລັບວົງໃນ ວິ່ງຮູດຄ່ະ 9 ກັບ 2 ສອງຕົວສີ່ຫາງ 93 92 28 27 ເບິ້ນຄ່ະ 99 ກັບ 22 ສາມຕົວສາມຫາງ 928 293 228 ຄ່ະ. ວິ່ງຮູດ ວິ່ງຮູດເດັ່ນ 9 ເດັ່ນໂຕດຽວຄ່ະ ລອງ 2 ສອງໂຕຄ່ະ ສອງຫາງ ເນັ້ນ 93 ກັບ 28 ຄ່ະ ເນັ້ນສອງຫາງ ສາມຕົວເນັ້ນຫາງດຽວ 293. ແຄປໜ້າຈໍຄ່ະ ໃຜຈະໄປຕໍ່ກັບເລກລັບວົງໃນ ແຄປໄວ້ເອົາໄປລຸ້ນໃໝ່ເນາະຄ່ະ. ກາບຂອບບຸນຂອບຄຸນເລກລັບວົງໃນຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈ້ຕາຢູ່ຕະຫຼອດມາເນາະຄ່ະ. ກາບຂອບພະຄຸນເປັນຢ່າງສູງ. ເຈ້ຕາກໍເປັນກຳລັງໃຈໃຫ້ຄືກັນຄ່ະ ບໍ່ວ່າເລກຈະຫຼຸດໄປ ເກົ່າຫຼຸດໄປໃໝ່ມາ ເຮົາກໍມາຕາມຕໍ່ ໃຫ້ກຳລັງໃຈຊຶ່ງກັນແລະກັນເໝືອນເດີມເນາະຄ່ະ. ບໍ່ວ່າຈະເປັນ FC ຄືກັນຄ່ະ ເຈ້ຕາກໍເປັນກຳລັງໃຈໃຫ້ເນາະ ເພິ່ນເຂົ້າມາຮັບຊົມຮັບຟັງ ເຂົ້າມາລຸ້ນ ເຂົ້າມາລຸ້ນກັນ. ຖ້າຍັງບໍ່ໂຊກດີກະ ເຈ້ຕາເປັນກຳລັງໃຈໃຫ້ ໄປຕໍ່ໄປໃໝ່ເນາະຄ່ະ. ຊອບແນວທາງດຽວກັນເນາະຄ່ະ. FC ໃໝ່ເພິ່ນເຂົ້າມາກົດຕິດຕາມເຈ້ຕາ ກະກາບຂອບພະຄຸນເປັນຢ່າງສູງຄ່ະ. ເອົາມາໄປຕໍ່ຄ່ະ ແຄປໜ້າຈໍຂອງເລກລັບວົງໃນແລ້ວໄປຕໍ່ ເປັນຂອງໃຜ? ເລກລັອກໂຟກັສຄ່ະ ລັອກໂຟກັສ ວັນທີ 26 ທີ່ຜ່ານມາ ລັອກໂຟກັສ 052 ສາມຕົວບົນ 00 ລ່າງ ວິ່ງຮູດ ສອງຕົວເບິ້ນ ສາມຕົວໄມ່ເດີນ ໄມ່ເຂົ້າເນາະຄ່ະ. ວິ່ງຮູດບໍ່ມາ ສອງໂຕຈັບຄູ່ບໍ່ເຂົ້າ. ກາບຂໍໂທດຂໍອະໄພ FC ແທນເລກລັອກໂຟກັສຫຼາຍໆເດີຄ່ະ ທີ່ແນວທາງເພິ່ນບໍ່ເດີນບໍ່ເຂົ້າເນາະ. ໃຫ້ເບິ່ງອີກງວດໜຶ່ງຄ່ະ ເຈ້ຕາໃຫ້ເບິ່ງສອງງວດຄ່ະ ໃຫ້ເບິ່ງສອງງວດ ປະຫວັດຂອງເພິ່ນທີ່ຜ່ານມາເນາະ ເຂົ້າແຕ່ວິ່ງສອງໂຕ. ເອົາມາໄປໃໝ່ໄປຕໍ່ ເຈ້ຕາເປັນກຳລັງແຮງໃຈໃຫ້ເດີຄ່ະ ເລກລັອກໂຟກັສ ເກົ່າຫຼຸດໄປໃໝ່ມາຄ່ະ ຫຼຸດແລ້ວຫຼຸດເລີຍ. ເປັນກຳລັງໃຈໃຫ້ກັນແລະກັນຄືເກົ່າ. ລັອກໂຟກັສ ແນວທາງໃໝ່ເພິ່ນໃຫ້ມາແລ້ວຄ່ະ ໄປຕໍ່ ວິ່ງຮູດຄ່ະ ເພິ່ນໃຫ້ມາ 5 ກັບ 8 ສອງຕົວສີ່ຫາງຄ່ະ 58 57 81 80 ເບິ້ນຄ່ະ 55 ກັບ 88 ສາມຕົວສາມຫາງ 580 857 581. ວັນທີ 29 ເປັນວັນຈັນຄ່ະພີ່ນ້ອງ ລາວພັດທະນາອອກ 5 ກັບ 8 ຄ່ະ ເພິ່ນເດັ່ນທໍ່ກັນ ລັອກໂຟກັສ ສອງຕົວຄ່ະ ເນັ້ນ 58 ກັບ 81 ສາມໂຕເນັ້ນຫາງດຽວເດີຄ່ະ 581 ເລກລັອກໂຟກັສຄ່ະ. ກາບຂອບບຸນຂອບຄຸນລັອກໂຟກັສທີ່ໃຫ້ແນວທາງມາວາງດ້ວຍດີສະເໝີມາເນາະຄ່ະ. ເຈ້ຕາກໍເປັນກຳລັງໃຈໃຫ້ຄືເກົ່າ ແລ້ວກໍກາບຂອບບຸນຂອບຄຸນ FC ບໍ່ວ່າຈະເປັນ FC ໃໝ່ FC ເກົ່າເນາະຄ່ະ ທີ່ເຂົ້າມາເປັນກຳລັງແຮງໃຈ ເປັນກຳລັງໃຈໃຫ້ເຈ້ຕາທາງຊ່ອງນ້ອຍໆເນາະຄ່ະ. ຂອບຄຸນທຸກຄອມເມັນເນາະຄ່ະ ຂອບຄຸນທຸກຫົວໃຈທີ່ກົດໃຫ້ ຂອບຄຸນທຸກໄລເນາະຄ່ະ ແລ້ວກະທຸກແຊ FC ທີ່ຕິດຕາມເຈ້ຕາມາເນາະຄ່ະ. ກາບຂອບພະຄຸນເປັນຢ່າງສູງ. ຄລິບນີ້ຂໍໃຫ້ພີ່ນ້ອງໂຊກດີກັບລາວພັດທະນາ ວັນຈັນວັນທີ 29 ເນາະຄ່ະ. ມື້ນີ້ຂໍໃຫ້ມີຄວາມສຸກ ຂໍໃຫ້ສຸຂະພາບຮ່າງກາຍແຂງແຮງກັນທຸກຄົນ. ເດີນທາງໄປໃສກໍຂໍໃຫ້ປອດໄພຄ່ະ. ເດີນທາງໄປຂໍໃຫ້ມີໂຊກ ກັບມາຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່ຄ່ະ. ຄລິບນີ້ກະສະຫວັດດີຄ່ະ.